ཚང་མ་ལ་ཇུ་ལེ། དེ་རིང་ང་ཉེ་ཞ་ཚང་མའི་མདུན་ལ་ཨ་ཟུག་པྲོ་གྲམ་གྱི་སྐོར་ལ་ཞུ་ཅེས་སི་ཕི་ཡ་ལེབ་བ་ཟ་ཏེན་ལེ། ང་ཏང་རྒྱ་གར་རི་སྲིད་བློན་ཤྲི་ནརེན་དྲ་མོ་དི་སཱ་ཧེབ་ང་ཏང་ཕྲུ་གུ་ནེ་མོ་ཊི་ཝེ་ཤན་ནི་ཕི་ཡ་ཁོང་ལ་ཨེག་ཛམ་མི་སི་ཊེ་རེས་སི་ཀ་ནེ་སུ་མེད་ཁན་ཆ་ཅུག་ཅེས་སི་ཕི་ཡ་ཁོང་ནེ་ཕྲུ་གུ་ནང་པོ་མ་ཞལ་ཏ་དྲག་པོ་ཞིག་སལ་ལ་ནོག་ལེ། ཀ་བོ་ང་ཏང་པ་རིག་ཤ་པེ་ཅར་ཅ་ཞུ་ཅེན། ཏེ་བོ་ཐོ་རེ་ཡོང་ཅེས་ཅན་ནེ་ 1 ཏ་རིག་ 1st April ལི་ཞག་ཁོང་ནེ་ལྡི་ལི་ནེ་སུ་ལའིབ་ཨིན་ཊ་རེག་ཤན་མཛད་དུག་ཡ་ལེ། ཊལ་ཀོ་ཊ་ར་སི་ཊེ་ཌི་ཡམ་ནེ་སུ། སོ་ཏེ་བོ་ནང་ཀོ་ཕྲུ་གུ་མ་མང་པོ་ཨ་ཀ་སྐྱོད་ཅེ་ནོག་ལེ། ཨ་ཀ་ནེ་ཕྲུ་གུ་མ་མང་པོ་སེ་ལེག་ཊ་མཛད་དེ་ནོག་ལེ། ཨོལ་ཨིན་ཌི་ཡ་ལེ་ཝེལ་ལི་ཀ། པ་ལས་ང་ཏང་ཨིན་ན་ང་ཏང་ལེ་ནང་ཀོ་ལ་དྭགས་ནང་ཀོ་ཕྲུ་གུ་མ་མང་པོ་ཞིག་ང་ཏང་ཏེ་ན་ལའིབ་པྲོ་གྲམ་བོ་གཟིགས་ཤེས་སི་ཕི་ཡ་ང་ཏང་སིན་དྷུ་སང་སྐྲྀ་ཏིག་ཀེན་དྲའི་ཧོལ་ལི་ཀ་ཨོ་ཌི་ཊོ་རི་ཡམ་ཧོལ་ལི་ཀ་ཕྲུ་གུ་མང་པོ་ཞིག་སྐྱོད་ཅེ་ནོག་ལེ། ཏེ་ནང་ཀོ་ PM སཱ་ཧེབ་ཏེ་ན་ཞུ་ཅེ་ནོག་ཀི་ཀ་ཟུག་ང་ཏང་ཨེག་ཛམ་མ་ཌིལ་ཅོ་ཅེན། ཀ་ཟུག་ང་ཏང་ཨེག་ཛམ་མ་ཀོབ་ཅོ་ཅེན། པ་ལས་ཨེག་ཛམ་མི་ནང་ཀོ་སི་ཊེ་རེས་སུ་ན་ཀ་ཟུག་ང་ཏང་བདེ་མོ་ཅོས་ཏེ་ཧེན་ཌལ་ཅོ་ཅེན། ཀ་ཟུག་པེ་རེནཊ་སུ་ན་ཀ་ནེ་ཡ་ཏོ་ནན་ཅེན་ལེ། ཀ་ཟུག་ང་ཏང་ཊི་ཅར་སི་ཀ་ནེ་ཡ་ཏོ་ནན་ཅེན། སོ་ཏེ་ཚང་མའི་ཕི་ཡ་ཉེ་ཞ་ཚང་མ་ཏེ་ན་ཞུ་བ་ནེ་ཀི་ཕྲུ་གུ་མང་སེ་ཚང་མ་འི་པྲོ་གྲམ་གཟིགས་ཤེས་སི་ཕི་ཡ་སྐྱོད་ད་མཛད་ལེ། ཏེ་བོ་སེ་ཧོལ་ཏེ་ན་སིན་དྷུ་སང་སྐྲྀ་ཏིག་ཧོལ་ཅིག་པེ་ན་མན་པེ་ན་བ་ཀི་པྲོ་གྲམ་ང་ཏང་ DD ཀ་ལའིབ་ DD ནིའུ་སི་ཀ་ལའིབ་ཡོང་ཅེ་ནོག་ལེ། པ་ལས་ཡུ་ཊུབ་ཆེ་ནལ་ཡོད་ཀྱག་ལེ། PMO ཡུ་ཊུབ་ཆེ་ནལ་ཡོད་ཀྱག། པ་ལས་ཡང་ང་ཏང་ཡུ་ཊུབ་ཆེ་ནལ་མང་པོའི་ཀ་ཏེ་བོ་ལའིབ་སྟན་ན་མཛད་ཅེ་ནོག་ལེ། སོ་ཚང་མ་ཏེ་ན་ཞུ་བ་ཨིན་ཀི་ཚང་མའི་ཀ་ཕྲུ་གུ་ཚང་མ་མང་སེ་སང་མང་ཏེ་ཀ་པར་ཊི་སི་པེཊ་མཛད་གཟིགས་ས་མཛད། ཏེ་ནེ་ཁོང་ནེ་སྤེ་ར་བོ་ན་ཞལ་ཏ་བོ་ནེ་ཀ་དྷྱཱན་མཛད་དེ་ཏེ་བོ་ན་ང་ཏང་ཌེ་ཊུ་ཌེ་ཨེག་ཊི་བི་ཊིས་ནང་མཉམ་པོ་ཨེག་ཛམ་མི་སི་ཊེ་རེས་ད་ཌིལ་ཅོ་ཅེས་ཕི་ཡ་ཕན་ཐོགས་ནེ་ན་མཛད་ལེ། ཐུགས་རྗེ་ཆེ་ལེ། ང་ཏང་ལ་དྭགས་སི་ང་ཏང་སློབ་ཕྲུག་གུན་ལ་ཏེ་ནེ་ PM ནང་ཞལ་ཏ་སལ་ཅེས་སི་ང་ཏང་སྐབས་ཐོབ་ཅེ་ན་དྲི་བ་དྲི་ཅེས་སི་སྐབས། ཨིན་ན་ཐུགས་ཤུད་ཀྱག་ལེ་ཡ་ལེ་དངོས་གྲུབ་ལེ་ཀི་ད་ཁོང་ནེ་ང་ཏང་ gov.in ནེ་ཀ་མ་མང་པོ་ཟུག་མཛད་ཀྱག་ལེ། ཀོམ་པི་ཊི་ཤན་མང་པོ་ཀ་ནང་ཀོ་ང་ཏང་ཨེ་སེ་རའི་ཊིང་ཀོམ་པི་ཊི་ཤན་ནང་དུ་ཟུག་མང་པོ་ཞིག་ཅོས་ཀྱག། ཕྲུ་གུ་ང་ལ་མང་པོ་རེ་ཇིས་ཊྲེ་ཤན་ཅོས་ཏེ་པར་ཊི་སི་པེཊ་ཅོས་ཀྱག་ལེ། སོ་ཏེ་པར་ཊི་སི་པེ་ཤན་ནང་ཀོ་བེསཊ་སེ་ལེག་ཊེཌ་སི་ཊུ་ཌེནཊ་ཁ་ཅིག་ག་ཁོང་ནེ་ PMO ཨོ་ཕིས་ནེ་སུ་ཀོལ་མཛད་དེ་ན་ཨ་ན་ཀ་ལའིབ་ཨིན་ཊ་རེག་ཤན་ནི་ཕི་ཡ་ལྡི་ལི་ཡ་བོད་ད་མཛད་དེ་ཀྱག་ལེ།